ܫܠܡܐ ܥܠܝܟܘܢ ܝܠܘܦ̈ܢ. ܐܟܐ ܐܝܬܠܢ ܕܪܣܐ ܕܥܒܪܗ ܫܪܚ ܠܢ ܒܣ موضوع ܕܝܢ ܕܝܗܘܐ ܩܘܡܐ ܕ14 ܬܡܘܙ ܫܢܬܐ 1958. ܐܟܐ ܐܝܬܠܢ ܡܘܕܟܪܢ ܐܠܝܟܘܢ ܝܠܘܦ̈ܢ ܐܟܐ ܒܣ ܩܘܡܐ ܘܒܣ ܫܘܚܠܠ̈ܐ ܘܩܢܝܬ̈ܐ ܕܩܘܡܐ 14 ܬܡܘܙ ܫܢܬܐ 1958. طبعا ܐܝܬܠܢ ܣܒܒ̈ܐ ܕܠܐ ܟܦܠܬܐ ܕܩܘܡܐ ܕ14 ܬܡܘܙ ܘܢܦܠܬܐ ܐܟܐ ܕܛܟܣܐ ܕعبد الكريم قاسم. طبعا ܐܝܬܠܢ ܝܠܘܦ̈ܢ، ܐܟܐ ܐܝܬܠܢ ܫܘܐܠܐ ܓܘ صفحة 186. ܐܟܐ ܐܝܬܠܢ، ܡܨܚ ܥܒܕܚ ܠܗ ܫܘܐܠܐ: ܡܐ ܝܢܐ ܦܐܫ، ܡܐ ܝܢܐ سبب ܕܫܦܠܬܐ ܕܩܘܡܐ ܕ14 ܬܡܘܙ ܘܢܦܠܬܐ ܕܛܟܣܐ ܕعبد الكريم قاسم؟ ܝܥܢܝ ܬܡܐ ܢܦܠ ܠܗ ܛܟܣܐ ܕعبد الكريم قاسم. طبعا ܛܟܣܐ ܕعبد الكريم قاسم ܝܗܘܐ ܡܢ ܫܢܬܐ ܐܟܐ ܐܝܬܠܢ 1958 ܠ1963. ܝܠܘܦ̈ܢ، نقاط ܕܝܢ ܕܠܐܟܐ ܕܝܠܗ ܐܘܐ سبب ܕܩܡ ܟܬܒܚ ܠܗ ܫܘܐܠܐ ܝܠܗ، نقطة ܩܕܡܝܬܐ ܡܨܝܬܘܢ ܡܐܫܪܝܬܘܢ ܠܗ، ܘܡܨܚ ܐܡܪܚ ܐܟܐ ܝܠܗ ܚܕ ܓܪܫܬܐ ܕعبد الكريم قاسم ܝܠܘܦ̈ܢ، ܘܐܟܐ ܐܝܬܠܢ، ܡܨܚ ܐܡܪܚ ܘܫܠܝܛܘܬܐ ܡܢ ܪܫܘܬܐ ܕܩܘܡܐ ܕ14 ܬܡܘܙ. نقطة ܬܪܝ ܝܠܘܦ̈ܢ ܝܠܗ ܟܘܬܫܐ ܘܚܠܦܬܐ ܐܟܐ ܐܝܬܠܢ ܒܝܢ ܚܝܠܐ ܐܬܪܢܝܐ ܕܝܡܘܩܪܛܝܐ. نقطة ܬܠܬܐ ܐܝܬܠܢ ܥܘܕܪܢܐ، ܘܐܟܐ ܐܝܬܠܢ ܘܩܬܠܬܐ ܕܚܝܠܐ ܗܦܟܐ ܐܟܐ ܐܝܬܠܢ ܘܛܘܗܡܝܐ ܓܘܝܐ ܝܠܘܦ̈ܢ. ܐܝܬܠܢ ܡܢܕܝ ܐܚܪܢܐ، ܣܘܩܠܝܘܬܐ ܡܦܚܠܬܐ ܕعبد الكريم قاسم ܠܩܘܪܕܝܐ، ܘܐܗܐ طبعا ܘܠܐ ܕܡܝܕܥܬܐ ܐܟܐ ܐܝܬܠܢ ܒܙܒܢܐ ܐܘܡܬܢܝܐ، ܟܕ ܡܥܒܕ ܠܗ ܟܠܝܬܐ ܠܡܫܪܝܬܐ ܕܩܘܡܐ ܕܐܝܠܘܠ. ܝܠܘܦ̈ܢ، ܐܢܐ ܝܠܗ أسباب ܕܐܟܐ ܫܦܠܬܐ ܕܩܘܡܐ ܕܬܡܘܙ، ܝܥܢܝ ܕܠܐ ܦܝܫܠܗ ܡܘܢܬܐ ܐܗܐ ܩܘܡܐ ܛܟܣܐ ܕعبد الكريم قاسم. ܐܢܐ نقاط ܡܨܝܬܘܢ ܝܠܦܝܬܘܢ ܠܗ ܝܠܘܦ̈ܢ ܓܘ صفحة 168، ܐܝܬܠܘܟܘܢ ܚܡܫܐ نقاط. ܝܠܘܦ̈ܢ، ܐܟܐ ܐܝܬܠܢ ܩܘܠܒܐ 8 ܫܒܛ ܫܢܬܐ ܕ1963. ܐܟܐ ܐܝܬܠܢ ܬܡܐ ܦܝܫܠܗ ܩܘܠܒܐ ܠܐܗܐ ܩܘܡܐ، ܡܨܚ ܐܡܪܚ ܓܘ ܫܢܬܐ ܕ1963. ܝܠܘܦ̈ܢ، ܐܟܐ ܡܪܐ ܠܘܟܘܢ ܦܠܛܐ سياسة ديمقراطية، طبعا ܐܝܬܠܢ ܕعبد الكريم قاسم ܘܥܘܕܪܢܐ ܘܟܠܝܬܐ ܒܝܢ ܚܝܠܘܬ̈ܐ ܕܗܦܟܐ، ܦܪܝܫܐܝܬ ܒܥܬܝ̈ܐ ܘܚܝܠܐ ܫܘܥܡܪܝܐ. طبعا ܐܟܐ ܒܝܘܡܐ 8 ܫܒܛ ܫܢܬܐ ܕ1963، ܐܟܐ ܡܨܚ ܐܡܪܚ ܝܠܘܦ̈ܢ ܡܨܐ ܠܗ ܐܟܐ ܒܥܬܝ̈ܐ ܩܘܠܒܐ ܓܝܣܝܐ ܕܫܠܛܢܬܐ ܥܠ ܫܠܝܛܘܬܐ ܕܥܝܪܩ ܘܦܪܩܝ ܥܠ عبد الكريم قاسم. ܐܢ ܐܬܐ ܠܗ ܫܘܐܠܐ ܐܠܢ ܝܠܘܦ̈ܐ ܐܝܡܢ ܦܝܫܠܗ ܩܘܠܒܐ ܕܒܥܬܝ̈ܐ ܥܠ سياسة ܕعبد الكريم قاسم، ܡܨܚ ܐܡܪܚ ܓܘ 8 ܫܒܛ ܡܢ ܫܢܬܐ ܕ1963. ܐܟܐ ܐܝܬܠܢ، طبعا ܠܐ ܒܣ ܥܠ عبد الكريم قاسم ܦܝܫܠܗ ܩܘܠܒܐ ܓܝܣܝܐ ܡܢ ܓܒܐ ܕܒܥܬܝ̈ܐ، ܗܪ ܗܕܟ ܐܠ ܚܒܪ̈ܘܬܐ. ܘܐܦ ܒܥܬܝ̈ܐ طبعا ܡܫܘܪܝܐ ܕܫܠܛܢܬܝܗܝ ܝܠܘܦ̈ܐ ܥܠ ܫܠܝܛܘܬܐ ܡܘܝܕܥ ܠܗܝ ܕܒܥܢܝ ܕܗܘܐ ܠܗܝ ܚܕ، ܡܐܟ ܕܐܡܪܚ، ܫܪܝܬܐ ܕܫܘܐܠܐ ܕܥܡܐ ܩܘܪܕܝܐ ܓܘ كردستان. طبعا ܐܦ ܗܕܟ ܝܗܘܐ ܚܕ ܡܢܕܝ ܢܘܩܙܐ ܐܢܢܩܝܐ ܩܕ ܠܐ ܗܘܐ ܐܟܐ ܡܘܓܪܫ ܠܗ ܘܡܘܥܒܕ ܠܗ ܠܫܩܠܬܐ، ܡܨܚ ܐܡܪܚ، ܒܪܒܪܝܐ ܥܠ كردستان، ܝܥܢܝ ܩܕ ܡܨܝ ܕܥܒܕܝ ܡܡܪܥܬܐ ܐܠ كردستان ܘܡܦܠܚܬܐ السياسة ܕܒܥܬܝ̈ܐ، طبعا ܕܝܟܬܬܘܪܝܐ ܚܝܠܢܐ. ܘܡܨܚ ܐܡܪܚ ܡܘܦܠܚ ܠܗ ܩܫܝܘܬܐ ܕܪܩܘܒܠ ܚܝܠܐ ܐܬܪܢܝܐ ܝܠܘܦ̈ܢ، ܘܦܪܝܫܐܝܬ ܐܝܟܐ ܡܘܦܠܚ ܠܗ ܐܣܟܝܡܐ ܩܫܝܘܬܐ ܐܢܐ ܒܥܬܝ̈ܐ ܓܘ ܐܘܚܕܢܘܬܐ ܕܥܝܪܩ، ܦܪܝܫܐܝܬ ܩܐ ܥܡܐ ܩܘܪܕܝܐ ܪܒܐ ܡܘܡܪܥ ܠܗ ܐܠܝܗܝ. ܘܗܪ ܗܕܟ ܦܠܛܐ ܕܟܘܬܫܐ ܝܠܘܦ̈ܢ ܘܐܦܝܐ ܘܚܠܦܝܬܐ ܒܝܢ ܪ̈ܫܢܐ ܕܩܘܛܢܝܘܬܐ ܕعبد الكريم، ܡܨܚ ܐܡܪܚ عبد السلام ܝܠܘܦ̈ܢ عارف ܘܒܥܬܝ̈ܐ ܓܘ 18 ܬܫܪܝܢ ܬܪܝܢܐ ܒܫܢܬܐ ܕ1900، نفس ܫܢܬܐ 63، ܟܢ ܩܝܡ ܠܗ عبد السلام عارف ܩܘܠܒܐ ܓܝܣܝܐ، ܘܐܟܐ ܡܘܪܚܩ ܠܗ ܒܥܬܝ̈ܐ ܡܢ ܫܠܝܛܘܬܝܗܝ، ܝܥܢܝ ܐܦ سياسة ܕܕܐܘܐ ܦܪܨܘܦܐ ܠܐ ܩܡ ܒܥܝ ܠܗ، ܦܐ ܦܐ ܡܘ ܥܒܕ ܠܗܝ ܐܟܐ ܐܢ ܐܬܐ ܠܢ ܫܘܐܠܐ ܝܠܘܦܢ ܦܠܛܐ ܕܟܘܬܫܐ ܘܚܠܦܝܬܐ ܒܝܢ ܪ̈ܫܢܐ ܕܩܘܛܢܝܘܬܐ، ܐܟܐ ܐܝܬܠܢ ܕܥܒܕ ܐܠܣܠܐܡ ܥܪܦ ܘܒܥܬܝ̈ܐ. ܐܝܡܢ ܗܘܐ؟ ܓܘ 18 ܬܫܪܝܢ ܬܪܝܢܐ 1963. ܩܡ ܠܗ ܥܒܕ ܐܠܣܠܐܡ ܥܪܦ ܝܠܘܦܢ ܒܩܘܠܒܐ ܓܝܣܝܐ ܘܡܘܪܚܩ ܠܗ ܒܥܬܝ̈ܐ ܡܢ ܫܠܝܛܘܬܐ. ܝܥܢܝ ܩܡ ܠܗ ܒܩܘܠܒܐ ܓܝܣܝܐ ܐܠ ܕܒܥܬܝ̈ܐ ܘܡܘܪܚܩ ܠܗ ܡܢ ܫܠܝܛܘܬܐ ܕܥܪܦ ܒܩܘܠܒܐ ܐܟܐ ܓܠܐ ܠܗ ܐܟܐ، ܡܐܟ ܕܡܨܚ ܐܡܪܚ ܡܢ ܟܕ ܦܝܫ ܠܗ ܓܠܝܐ ܐܠܦܝ̈ܐ ܐܬܪ̈ܢܝܐ ܛܡܝܪ̈ܐ ܓܘ ܒܝܬ، ܐܟܐ ܡܨܚ ܐܡܪܚ ܩܒܪ̈ܐ ܟܢܘܫܝܝ̈ܐ. ܝܥܢܝ ܐܘܐ، ܡܐܟ ܕܡܨܚ ܐܡܪܚ ܦܘܠܚܢܐ ܩܫܝܐ ܕܩܡ ܦܠܚ ܠܗ ܒܥܬܝ̈ܐ ܥܠ ܥܡܐ ܘܐܬܪܐ ܕܦܝܫ ܠܗ ܓܘ ܐܘܚܕܢܘܬܐ ܕܥܝܪܩ. ܗܪ ܗܕܟ ܝܠܘܦܢ ܐܟܐ ܐܝܬܠܢ ܫܠܝܛܘܬܐ ܕܥܒܕ ܐܠܣܠܐܡ ܥܪܦ ܒܬܪ ܩܘܠܒܐ ܕܐܝܬܠܢ ܬܫܪܝܢ ܬܪܝܢܐ ܓܘ ܫܢܬܐ ܕ1600، نفس ܫܢܬܐ، ܘ63، ܚܙܐ ܠܗ ܐܕܫܐ ܡܢ ܢܝܚܘܬܐ ܘܫܠܝܘܬܐ. طبعاً ܘܫܝܢܐ. ܐܟܐ ܗܪ ܗܕܟ ܝܠܘܦܢ ܓܘ 13 ܡܢ ܢܝܣܢ، ܐܢܐ ܡܨܝܬܘܢ ܥܒܕܝܬܘܢ ܠܗ ܐܢܐ ܟܠ ܚܕ فقرة ܡܢ ܐܕܝܐ ܦܝܫܐ ܡܐܟ ܢܘܩܙܐ. ܒܝܘܡܐ، ܝܥܢܝ ܟܠ ܚܕ ܚܕ ܓܕܫܐ ܝܠܗ ܒܪܝܐ، ܚܕ حدث ܝܠܗ ܒܪܝܐ. ܒܝܘܡܐ 13 ܡܢ ܢܝܣܢ ܝܠܘܦܢ ܓܘ ܫܢܬܐ ܕ1966، ܐܟܐ ܦܠܛ ܠܗ ܠܝܬ ܢܦܠܬܐ ܛܟܣܝܬܐ ܕܦܝܫ ܠܗ ܐܟܐ ܩܛܝܠܐ ܥܒܕ ܐܠܣܠܐܡ ܥܪܦ ܡܢ، ܡܨܚ ܐܡܪܚ ܐܟܐ، ܒܬܪܗ ܦܝܫ ܠܗ ܐܚܘܢܗ ܥܒܕ ܐܠܪܚܡܢ ܥܪܦ. ܝܥܢܝ ܥܒܕ ܐܠܣܠܐܡ ܥܪܦ ܩܕܡܝܐ ܝܗܘܐ، ܩܕܡܝܐ ܥܒܕ ܐܠܣܠܐܡ ܥܪܦ. ܥܪܦ. ܚܪܬܐ ܐܬܐ ܠܗ ܒܬܪ ܡܢ ܕܝܗ ܐܚܘܢܗ ܝܠܗ ܥܒܕ ܐܠܪܚܡܢ ܥܪܦ. ܝܠܘܦܢ ܥܒܕ ܐܠܪܚܡܢ ܥܪܦ ܐܘܐ ܫܩܠ ܠܗ ܫܘܠܛܢܐ ܡܢ ܒܬܪ ܕܝܗ ܓܘ ܐܘܚܕܢܘܬܐ ܕܥܝܪܩ. طبعاً ܝܠܘܦܢ ܠܐܟܐ ܓܘ 13 ܡܢ ܢܝܣܢ، ܫܢܬܐ ܕܦܝܫ ܠܗ ܡܘܕܟܪܬܐ ܐܠܘܟܘܢ 1966، ܐܟܐ ܦܠܛܐ ܝܠܗ ܕܢܦܠܬܐ ܕܛܟܣܐ ܕܦܝܫ ܠܗ ܩܛܝܠܐ ܥܒܕ ܐܠܣܠܐܡ ܥܪܦ. ܝܥܢܝ ܐܬܐ ܠܗ ܫܘܐܠܐ ܐܝܡܢ ܦܝܫ ܠܗ ܩܛܝܠܐ ܥܒܕ ܐܠܣܠܐܡ ܥܪܦ، ܕܐܡܪܝܬܘܢ ܓܘ 13 ܡܢ ܢܝܣܢ، 13 ܡܢ ܢܝܣܢ، ܫܢܬܐ ܕ1963. ܐܝܐ ܝܠܗ ܡܘܬܐ ܥܒܕ ܐܠܣܠܐܡ ܥܪܦ. ܝܠܘܦܐ، ܐܟܐ ܝܠܗ ܡܘܬܐ ܕܥܒܕ ܐܠܣܠܐܡ ܥܪܦ ܒܚܠܬܐ 1966. ܐܟܐ ܡܝܬ ܠܗ ܘܐܬܐ ܠܗ ܐܚܘܢܐ ܕܝܗ ܫܩܠ ܠܗ ܠܫܘܠܛܢܐ. ܝܠܘܦܢ ܒܬܪ ܗܕܟ، طبعاً ܐܝܡܢ ܫܩܠ ܠܗ ܠܫܘܠܛܢܐ ܥܒܕ ܐܠܪܚܡܢ، طبعاً ܥܪܦ ܕܝܠܗ ܪܫܢܐ ܠܩܘܛܢܝܘܬܐ، ܥܝܪܩ ܒܙܒܢܐ ܕܥܒܕ ܐܠܪܚܡܢ ܥܪܦ ܠܐ ܥܒܕ ܠܗ ܡܐܟ ܕܡܨܚ ܐܡܪܚ ܫܘܚܠܦܐ ܥܩܪܝܐ، ܠܐ ܥܒܕ ܠܗ ܚܕ تغيير جذري ܓܘ ܕܫܘܠܛܢܐ ܘسياسة، ܘܝܗܘܐ ܡܬܚܐ ܠܙܒܢܐ طبعاً ܕܥܒܕ ܐܠܣܠܐܡ ܥܪܦ. ܒܘܬ ܐܗܐ، ܡܨܚ ܐܡܪܚ، ܒܢܘܢ̈ܐ ܐܘܡܬܢܝ̈ܐ ܥܝܪܩܝ̈ܐ ܠܐ، ܡܨܚ ܐܡܪܚ ܟܠܐ ܠܗ ܠܡܬܚܐ ܕܐܗܐ ܟܢܘܫܬܐ ܡܢ ܓܘܪ̈ܐ ܘܐܟܐ ܘܐܚܝܕ̈ܐ. ܘܓܘ 17 ܬܡܘܙ، ܝܠܘܦܢ، ܓܘ 17 ܬܡܘܙ ܫܢܬܐ ܕ1968 ܡܨܐ ܠܗ ܒܩܘܠܒܐ ܓܝܣܝܐ ܘܕܦܪܩܝ ܥܠ ܫܠܝܛܘܬܐ ܕܥܒܕ ܐܠܪܚܡܢ ܥܪܦ ܘܡܘܪܚܩ ܠܗ ܠܒܪܝܐ ܕܐܬܪܐ. ܝܥܢܝ ܐܚܢܢ ܡܨܚ ܐܡܪܚ ܐܝܡܢ ܡܨܐ ܠܗ، ܥܒܕ ܠܗ ܩܘܠܒܐ ܓܘܪܐ ܒܝܕ، ܝܥܢܝ ܐܟܐ ܐܚܝܕ̈ܐ ܓܘ 17 ܬܡܘܙ، ܓܘ 17 ܡܢ ܬܡܘܙ، ܐܟܐ ܒܫܢܬܐ ܕ1968، 1968 ܥܒܕ ܠܗ ܩܘܠܒܐ ܐܠ ܕܥܒܕ ܐܠܪܚܡܢ ܥܪܦ. ܐܟܐ ܐܠ ܕܥܒܕ ܐܠܪܚܡܢ ܥܪܦ ܒܩܘܠܒܐ ܓܝܣܝܐ ܕܦܪܩܝ ܥܠ ܫܘܠܛܢܐ ܕܝܗ، ܘܐܘܐ ܡܪܚܩܝ ܠܗ ܠܒܪܝܐ ܕܐܬܪܐ. ܐܟܐ ܦܪܩܬܐ ܝܠܗ، ܐܘܐ تاريخ ܝܠܗ ܦܪܩܬܐ ܥܠ ܫܘܠܛܢܐ ܥܒܕ ܐܠܪܚܡܢ ܥܪܦ. ܝܠܘܦܢ ܐܟܐ ܡܨܝܐ، ܐܟܐ ܠܐ ܡܨܐ ܠܗ ܩܕ ܥܒܕ ܫܘܠܛܢܐ ܕܝܗ ܘܡܪܝܚ ܠܗ ܐܘܐ ܦܪܨܘܦܐ ܝܢ ܐܘܐ ܦܩܘܕܐ ܓܘ ܕܐܘܚܕܢܘܬܐ ܕܥܝܪܩ. طبعاً ܐܟܐ ܐܝܬܠܢ ܓܪܐ ܕܟܘܪܕܝܐ ܓܘ ܩܘܡܐ ܕ14 ܬܡܘܙ ܫܢܬܐ ܕ1958، ܝܠܘܦܢ ܓܘ صفحة ܕ189. ܐܟܐ ܐܝܬܠܢ علل، ܝܠܘܦܢ، ܠܥܡܐ ܩܘܪܕܝܐ ܓܪܐ ܓܠܝܐ ܒܩܘܡܐ ܘܢܛܪܬܐ ܘܐܟܐ ܐܝܬܠܢ ܘܚܡܝܬܐ. طبعا ܐܦ ܚܕ ܐܝܬ ܗܘܐ ܣܕܪܐ، ܛܘܟܣܐ، ܐܝܬܠܢ ܐܚܪܢܐ ܘܐܝܬܠܗ ܚܐܪܐ ܡܢܝܢܐ ܡܢ ܐܚܝܕܐ ܩܘܪܕܝܐ ܝܠܘܦܢ، ܘܐܟܐ ܐܝܬ ܗܘܐ ܠܗ ܚܕ ܓܪܐ ܒܡܫܪܝܬܐ ܕܩܘܡܐ ܘܨܦܚܬܐ ܥܠ، ܡܐܟ ܕܐܡܪܚ، ܩܨܪܐ ܡܠܟܝܐ ܘܫܬܐܣܬܐ ܐܝܬܠܢ ܕܐܚܝܕܐ ܕܐܘܚܕܢܘ̈ܬܐ. ܫܒܘܩ ܡܢ ܕܐܗܐ ܐܟܐ ܝܠܘܦܢ ܡܫܘܪܐ ܠܗ ܦܩܘܕܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܐܟܐ ܡܨܚ ܐܡܪܚ ܒܝܬ ܡܕܥܝܬܐ ܘܣܢܕܬܐ ܐܟܐ ܠܕ ܩܘܡܐ ܘܟܠ ܛܘܟܣܐ ܡܐܟ ܕܡܨܚ ܐܡܪܚ ܝܗܘܐ ܡܛܝܒܐ ܝܠܘܦܢ ܩܐ ܟܘܪܕܣܬܢ ܘܡܝܕܥܬܐ ܘܣܢܕܬܐ ܠܩܘܡܐ، ܘܐܢܝ ܟܠܝܗܝ ܗܘܝ ܦܝܫܐ ܠܡܣܬܪܢܘܬܐ ܝܠܘܦܢ ܘܥܘܙܝܐ ܕܐܟܐ ܕܩܛܥ ܠܗ ܐܘܪܚܐ ܥܠ ܚܘܦܛܐ ܘܥܠ ܕܒܒ̈ܐ ܘܫܠܝܛܘܝܬ̈ܐ ܩܘܛܢܝܬܐ ܓܘ ܟܘܪܕܣܬܢ ܝܠܘܦܢ. ܐܟܐ ܐܝܬܠܢ ܟܠܝܬܐ ܕܫܘܠܛܢܐ ܕܩܣܡ ܨܘܒ ܩܘܪܕܝܐ. ܕܐܟܝ ܟܠܐ ܠܗ ܫܘܠܛܢܐ، ܟܠܝܬܐ، ܟܠܝܬܐ ܫܘܠܛܢܐ ܝܠܘܦܐ، ܐܟܐ ܐܝܬܠܢ ܡܠܘܐܐ، ܟܠܝܬܐ ܫܘܠܛܢܐ ܕܩܣܡ ܨܘܒ ܩܘܪܕܝܐ. ܐܟܐ ܟܠܝܬܐ ܫܘܠܛܢܐ ܕܩܣܡ ܝܠܘܦܢ ܝܠܗ ܨܘܒ ܩܘܪܕܝܐ. ܐܟܐ ܝܠܘܦܢ ܐܝܬܠܢ ܪܒܐ شرح ܝܠܗ ܐܝܐ، تقريبا ܪܒܐ ܪܒܐ ܝܠܗ، ܚܕ ܐܪܒܥ صفحات ܝܠܗ. ܡܨܚ ܐܚܢܝ ܟܠ ܚܕ ܡܢ ܕܝܗ ܥܒܕܚ ܠܗ ܡܐܟ ܢܘܩܙܐ، ܡܐܟ ܟܠ فقرة ܕܐܝܬܠܢ ܠܐܟܐ ܥܒܕܚ ܠܗ ܡܐܟ ܚܕ نقطة. ܐܝܬܠܢ ܡܢܕܝ ܩܕܡܝܐ ܕܝܠܗ ܓܘ ܐܬܪܐ، ܐܝܐ ܡܨܚ ܐܡܪܚ ܫܘܐܠܐ، ܟܠܝܬܐ ܫܘܠܛܢܐ ܕܩܣܡ ܨܘܒ ܩܘܪܕܝܐ. ܕܐܟܝ ܟܠܐ ܠܗ ܫܘܠܛܢܐ ܕܩܣܡ ܨܘܒ ܩܘܪܕܝܐ؟ ܐܟܐ ܐܝܬܠܢ ܓܘ ܐܬܪܐ ܕܚܐܪܘܬܐ، ܐܟܐ ܐܝܬܠܢ ܝܠܘܦ̈ܐ ܕܝܡܘܩܪܛܝܐ ܘܐܟܐ ܝܗܘܐ ܚܕ، ܡܘܫܟܚ ܠܗ ܫܠܝܛܘܝܬ̈ܐ ܡܨܚ ܐܡܪܚ، ܩܘܛܢܝܬܐ ܡܫܘܪܐ ܠܗ ܚܘܦܛܐ ܐܢܢܩܝܐ، ܘܐܗܐ ܚܘܦܛܐ ܝܠܗ ܒܣܕܪܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܘܡܬܚܣܝܬ̈ܐ ܓܕܬܢܝ̈ܐ ܕܝܡܘܩܪܛܝܐ. ܐܝܟ ܐܝܬܠܢ ܐܝܟ ܝܠܘܦ̈ܐ ܘܐܝܬܠܢ ܐܝܟ ܥܠܝܡ̈ܐ ܘܐܝܬܠܢ ܐܝܟ ܢܫ̈ܐ ܘܐܝܬܠܢ ܐܝܟ ܡܠܦܢ̈ܐ ܘܦܥܠ̈ܐ ܘܗܪ ܐܙܚ ܠܫܪܟܐ ܝܠܘܦܢ. ܐܢܐ طبعا ܐܝܬܠܢ ܓܘ ܐܬܪܐ ܕܚܐܪܘܬܐ ܘܐܝܬܠܢ ܘܕܝܡܘܩܪܛܝܘܬܐ. نقطة، فقرة ܐܚܪܬܐ ܡܨܚ ܐܡܪܚ ܝܠܘܦܢ، ܗܪ نفس ܕܦܬܐ ܓܘ 186، ܓܘ ܦܬܐ ܕ186. ܐܟܐ ܐܝܬܠܢ ܝܠܘܦ̈ܐ، ܐܟܐ ܪ̈ܫܢܐ ܒܪܙܢܝ̈ܐ ܕܦܝܫܠܗܝ، ܡܐܟ ܕܡܨܚ ܐܡܪܚ، ܫܢ̈ܐ ܝܪ̈ܝܟܐ ܡܬܓܘܣܢ̈ܐ ܓܘ ܚܘܝܕܐ ܣܘܒܝܬܝܐ. ܘܐܟܐ ܒܬܪ ܥܪܝܬܝܗܝ ܠܥܝܪܩ، طبعا ܦܝܫܠܗ ܐܟܐ ܡܩܘܒܠܐ ܒܝܕ، ܡܐܟ ܕܡܨܚ ܐܡܪܚ، ܩܘܛܢܐ ܓܘ ܥܝܪܩ ܕܟܘܪܕܣܬܢ ܐܝܟ، ܡܐܟ ܕܡܨܚ ܐܡܪܚ ܐܬܝܠܝܛܐ ܐܬܪܢܝܐ ܝܠܘܦܢ. ܐܟܐ ܡܨܚ ܐܡܪܚ ܓܘ فقرة ܐܚܪܬܐ، ܐܚܬܘܢ ܟܠܗ لازم ܩܪܝܬܘܢ ܠܗ، ܒܣ ܐܚܢܝ ܚܕ ܛܘܦܣܐ ܚܘܠ ܠܗ ܐܠܘܟܘܢ. ܐܟܐ ܠܐ ܐܡܢ ܠܗ ܫܘܠܛܢܐ ܕܩܣܡ ܪܒܐ ܝܠܘܦܢ ܥܠ سياسة ܐܬܪܢܝܐ ܕܝܡܘܩܪܛܝܐ. ܘܗܪ ܗܕܟ ܐܝܬܠܢ نقطة ܐܚܪܬܐ ܝܠܘܦܢ، فقرة ܐܚܪܬܐ، ܐܝܬܠܢ ܠܐ ܟܠܐ ܠܗ ܫܘܠܛܢܐ ܐܟܐ، ܡܨܚ ܐܡܪܚ ܝܠܘܦܢ، ܡܬܒܬܐ ܕܬܘܪܩܠܐ، ܝܥܢܝ ܚܕܟܡܐ ܬܘܪܩܠܐ ܥܪܩܠܝܬ̈ܐ ܩܡ ܡܬܒܝ ܠܗܝ ܘܥܣܩܘܝܬ̈ܐ ܩܕܡ ܚܝܠܐ ܕܝܡܘܩܪܛܝܐ. ܗܪ ܗܕܟ ܐܝ سياسة ܕܦܝܫܠܗ ܡܘܦܠܚܬܐ ܒܐܣܟܡܐ ܝܪܝܟܐ، ܘܐܟܐ ܡܨܚ ܐܡܪܚ ܡܢ ܝܪܚܐ ܕܐܕܪ ܒܫܢܬܐ ܕ1961. ܝܠܘܦܢ، ܗܪ ܗܕܟ ܐܝܬܠܢ ܓܘ صفحة ܐܚܪܬܐ 191، ܐܝܬܠܢ ܦܩܘܕܘܬܐ ܕܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܐܟܐ ܝܠܗ ܘܙܘܥܐ ܕܚܘܪܪܐ ܩܘܪܕܝܐ، ܦܠܚ ܠܗ ܪܒܐ ܩܐ، ܡܨܚ ܐܡܪܚ ܝܠܘܦܢ، ܩܐ ܫܪܝܬܐ ܕܩܛܪ̈ܐ ܘܨܒܘܬ̈ܐ، ܘܡܨܚ ܐܡܪܚ ܗܠ ܗܕܟ ܝܠܘܦܢ، ܡܫܠܝܬܐ ܕܐܝܟܢܝܘܬܐ، ܘܐܟܐ ܐܢܐ ܟܠܝܗܝ ܝܠܗܝ ܡܢ ܐܢܢܩܝ̈ܐ ܕܡܨܚ ܐܡܪܚ ܝܠܘܦܢ ܕܙܕܩ̈ܐ ܕܥܡܐ ܟܘܪܕܣܬܢܝܐ ܒܐܘܪܚܐ ܕܫܠܡܐ. ܘܐܟܐ ܝܠܘܦܢ، ܡܨܚ ܐܡܪܚ، ܐܝܬܠܢ طبعا ܪܒܐ ܫܢ̈ܐ ܝܠܗܝ، ܡܐܟ ܐܝܬܠܢ ܓܘ 30 ܬܡܘܙ، ܐܟܐ ܐܝܬܠܢ ܐܫܛܪܐ ܩܐ ܫܘܠܛܢܐ ܕܩܣܡ، ܐܟܐ ܝܠܗ ܛܠܒܐ ܫܪܝܬܐ ܕܩܛܪ̈ܐ ܘܨܒܘܬ̈ܐ ܒܐܘܪܚܐ ܕܫܠܡܐ. طبعا ܩܐ ܟܠܗ ܝܠܗ ܕܥܪܐ ܠسياسة ܘܠܥܡܐ، ܡܐܟ ܕܡܨܚ ܐܡܪܚ، ܥܝܪܩܝܐ ܕܝܠܗ ܓܘ ܐܘܚܕܢܘܬܐ ܕܥܝܪܩ. ܐܟܐ ܐܝܬܠܢ ܝܠܘܦܢ ܓܘ صفحة ܐܚܪܬܐ 192، ܐܝܬܠܢ ܓܪܓܐ ܝܠܘܦܐ ܐܝܬܠܢ ܕܐܪܒܥܐ ܪܒܐ ܐܢܢܩܝܐ ܝܠܗ، ܒܝܘܡܐ ܕ11 ܡܢ ܐܝܠܘܠ ܫܢܬܐ ܕ1961. ܒܝܘܡܐ ܕ11 ܡܢ ܐܝܠܘܠ ܝܠܘܦܢ، 11 ܥܒܕܘܢ ܚܕ ܚܘܬܐ ܕܝܗ ܡܢ ܐܝܠܘܠ ܓܘ ܫܢܬܐ ܕ1961، 1961. ܐܬܚ ܚܙܚ ܠܐܟܐ ܡܐ ܓܕܫܐ ܒܪܐ ܠܗ. ܐܟܐ ܝܠܗ ܩܡ ܠܗ ܓܝܣܐ ܥܝܪܩܝܐ ܒܨܦܚܬܐ ܕܪ̈ܘܚܝܬܐ ܥܠ ܟܘܪܕܣܬܢ. ܐܟܐ ܝܠܗ ܨܦܚܬܐ ܕܓܝܣܐ ܥܝܪܩܝܐ ܥܠ ܟܘܪܕܣܬܢ. ܝܠܘܦܢ، ܨܦܚܬܐ ܕܓܝܣܐ ܥܝܪܩܝܐ ܥܠ ܟܘܪܕܣܬܢ، ܐܠܐ ܥܡܐ ܩܘܪܕܝܐ ܐܟܐ ܐܝܬܠܢ ܝܠܘܦܐ ܡܫܪܝܬܐ ܝܗܘܐ ܡܢ ܚܢܩܝܢ ܗܠ ܙܟܘ، ܫܩܠ ܠܗ ܟܠܝܬܐ ܕܡܣܬܪܢܘܬܐ. ܡܢ ܚܢܩܝܢ ܗܠ ܙܟܘ ܫܩܠ ܠܗ ܥܡܐ ܩܘܪܕܝܐ ܒܡܣܬܪܢܘܬܐ، ܘܐܟܐ ܡܫܘܪܐ ܠܗ ܩܘܡܐ ܕܐܝܠܘܠ. ܝܠܘܦܢ، ܐܟܐ ܐܝܬܠܢ ܐܢܐ طبعا ܨܦܚܝܬܐ ܓܝܣܝ̈ܐ، ܡܫܪܝܬܐ ܕܝܗܝ ܝܗܘܐ ܡܢ ܫܢܬܐ ܕ1961، ܩܕ ܐܢܝ ܥܒܕܝ ܗܘܘ ܨܦܚܝܬܐ ܥܠ ܐܩܠܝܡܐ ܕܟܘܪܕܣܬܢ، ܩܕ ܠܐ ܗܘܐ ܗܘܐ ܝܥܢܝ ܐܩܠܝܡܐ ܠܚܘܕܝܐ ܒܓܢܗ، ܘܫܩܠܐ ܝܠܗ ܡܫܬܐܠܢܘܬܐ ܕܝܗ ܓܘ ܐܘܚܕܢܘܬܐ ܕܥܝܪܩ، ܘܫܩܠܐ ܝܠܗ ܫܘܦܢ̈ܐ. طبعا ܐܟܐ ܥܡܐ ܩܘܪܕܝܐ ܦܠܝܚܐ ܝܠܗ، ܘܐܟܐ ܡܨܚ ܐܡܪܚ ܝܗܒܠܗ ܝܠܗ ܪܒܐ ܡܢ ܦܪ̈ܨܘܦܐ ܘܣܗܕ̈ܐ ܩܐ ܚܡܝܬܐ ܕܐܬܪܐ ܩܘܪܕܝܐ. وطبعا ܐܟܐ ܩܫܝܘܬܐ ܘܨܦܚܝܬܐ ܓܝܣܝܐ ܒܝܕ ܫܘܠܛܢܐ، ܡܨܚ ܐܡܪܚ ܝܠܘܦܢ ܝܠܗ ܚܕ ܛܘܗܡܝܐ ܩܐ ܡܦܠܚܬܐ ܕܡܚܝܬܐ ܐܠܬ ܐܩܠܝܡܐ، وخاصة ܐܠܬ ܟܘܪܕܣܬܢ ܕܥܝܪܩ. ܝܠܘܦܢ، ܐܟܐ ܝܠܗ ܦܪܩܐ ܐܘ موضوع، ܒܣ ܐܚܢܝ ܒܟܪܝܘܬܐ ܩܡ ܐܡܪܚ ܠܗ ܐܠܘܟܘܢ، ܡܨܝܬܘܢ ܐܚܬܘܢ ܚܙܝܬܘܢ ܠܗ ܓܘ ܟܬܒܐ ܘܟܠܗ ܩܪܝܬܘܢ ܠܗ ܘܒܚܙܝܬܘܢ، ܒܝܠܦܝܬܘܢ ܠܗ، أحداث ܝܠܗ ܒܬܪ ܐܘܚܕܕܐ. ܐܟܐ ܐܝܬܠܢ ܝܠܘܦܐ ܩܘܡܐ ܕܐܝܠܘܠ ܒܬܪ ܩܘܠܒܐ، ܐܝܬܠܢ ܩܘܡܐ ܕܐܝܠܘܠ ܒܬܪ ܩܘܠܒܐ، ܒܬܪ ܩܘܠܒܐ. ܐܟܐ ܐܝܬܠܢ ܝܠܘܦܐ ܩܘܡܐ ܕܐܝܠܘܠ ܒܬܪ ܩܘܠܒܐ 8 ܫܒܛ ܫܢܬܐ ܕ1963. ܝܠܘܦܢ، ܐܬܚ ܚܙܚ ܠܐܟܐ ܩܘܠܒܐ ܕܐܝܠܘܠ ܒܬܪ، ܐܟܐ ܐܝܬܠܢ ܩܘܡܐ ܕܐܝܠܘܠ ܒܬܪ ܩܘܠܒܐ. ܐܟܐ ܡܨܐ ܠܗܝ ܝܠܘܦܢ ܡܨܚ ܐܡܪܚ ܒܥܬܝܐ ܓܘ 8 ܫܒܛ 1963 ܒܩܘܠܒܐ ܓܝܣܝܐ ܕܦܪܩܝ ܥܠ عبد الكريم قاسم. ܦܪܩܝ ܒܥܬܝܐ، ܦܪܩܝ، ܝܥܢܝ ܐܘܐ تاريخ ܝܠܗ ܩܕ ܦܪܩܝ ܒܥܬܝܐ ܥܠ ܫܘܠܛܢܐ عبد الكريم قاسم. عبد الكريم قاسم. ܝܠܘܦܢ، ܩܕ ܦܪܩܝ ܐܠܬ ܫܘܠܛܢܐ ܕعبد الكريم قاسم. ܘܐܟܐ ܝܠܘܦܢ، ܡܨܚ ܐܡܪܚ، ܘܫܩܠܝ ܠܫܠܝܛܘܬܐ ܡܢ ܕܝܗ ܓܘ ܥܝܪܩ. طبعا ܒܬܪ ܕܩܘܠܒܐ ܠܫܠܝܛܘܬܐ، ܐܟܐ ܥܒܕ ܠܗ ܡܘܝܛܐ ܒܥܬܝܐ ܒܩܘܡܐ ܕܐܝܠܘܠ. ܐܟܐ طبعا ܐܝܬ ܠܗ ܚܕ هدف، ܚܕ ܢܝܫܐ، ܝܠܗ ܕܘܪܫܐ ܘܥܒܕܬܐ ܐܟܐ ܕܐܡܪܚ ܡܣܬܪܢܘܬܐ ܒܝܢ ܬܪܘܝ ܓܒܢ̈ܐ ܝܠܘܦܢ. ܘܐܟܐ ܡܚܙܘܝܐ ܝܠܗ ܦܩܘܕܘܬܐ ܕܩܘܡܐ، ܘܝܠܗ طبعا ܛܘܝܒܐ ܘܡܫܘܪܐ ܠܗ ܡܣܬܪܢܘܬܐ ܘܕܘܪܫܐ ܝܠܘܦܢ ܓܘ 9 ܚܙܝܪܢ ܫܢܬܐ ܕ1963. ܐܟܐ ܐܝܬܠܢ ܨܦܚܬܐ ܓܝܣܝܐ ܪܘܝܚܐ ܥܠ ܟܘܪܕܣܬܢ. ܝܠܘܦܢ، ܐܟܐ ܓܘ ܕܐܘܐ ܩܘܡܐ ܐܝܬܠܢ ܓܘ 9 ܡܢ ܚܙܝܪܢ، ܓܘ 9 ܡܢ ܚܙܝܪܢ، ܫܢܬܐ ܕܦܝܫܠܗ ܡܘܕܟܪܬܐ 1963، نفس الشܢܬܐ 1963، ܐܟܐ ܦܝܫܠܗ ܡܚܝܬܐ ܥܠ ܟܘܪܕܣܬܢ. ܝܠܘܦܢ، ܦܝܫܠܗ ܡܚܝܬܐ ܥܠ ܟܘܪܕܣܬܢ. طبعا ܐܝܐ ܝܠܗ ܨܦܚܬܐ ܕܓܝܣܐ ܪܘܝܚܐ ܡܢ ܓܒܐ ܕܫܘܠܛܢܐ ܥܝܪܩܝܐ. طبعا ܐܟܐ ܡܚܝܬܐ ܥܠ ܟܘܪܕܣܬܢ ܡܢ ܓܒܐ ܕܓܝܣܐ ܥܝܪܩܝܐ ܩܐ ܡܚܝܬܐ ܕܫܘܦܢ̈ܐ ܕܐܩܠܝܡܐ ܕܟܘܪܕܣܬܢ. ܝܠܘܦܢ، ܘܗܪ ܗܕܟ ܐܟܐ طبعا ܣܗܕ ܠܗܝ ܘܨܘܠܦܢ ܠܗܝ ܡܢܝܢܐ ܓܘܪܐ ܡܢ ܐܢܫ̈ܐ، ܐܟܐ ܡܨܚ ܐܡܪܚ ܓܘ ܡܚܝܬܐ ܕܐܗܐ ܓܝܣܐ. ܘܐܟܐ ܡܘܬܒ ܠܗ ܒܥܬܝܐ ܚܪܪܬܐ ܐܩܢܘܡܝܐ، طبعا ܚܕܐܝܬ ܥܠ ܟܘܪܕܣܬܢ، ܘܐܗܐ ܡܘܦܠܚ ܠܗ سياسة ܡܟܦܫܬܐ ܕܥܡܐ ܕܟܘܪܕܣܬܢ ܘܡܚܪܒܬܐ ܕܦܢܝ̈ܬܐ ܕܝܗܢ ܘܡܬܘ̈ܬܐ ܕܝܗܢ ܘܫܘܦܢ̈ܐ ܕܚܝܝ ܗܘܘ ܓܘܝܗܢ، ܘܐܟܐ ܡܘܝܕܥ ܠܗ ܒܥܬܝ̈ܐ، ܐܟܐ ܢܘܦܕܐ، ܡܨܚ ܐܡܪܚ ܝܠܘܦܐ ܓܘܢܝܐ، ܘܡܘܦܠܚ ܠܗ طبعا ܥܪܝܬܐ ܘܒܘܠܒܠܬܐ ܓܘ ܟܘܪܕܣܬܢ. ܐܝܐ ܟܠܗ ܩܕ ܫܒܩܝ ܠܗ ܐܢܐ ܫܘܦܢ̈ܐ، ܩܕ ܐܝܬ ܠܗ طبعا ܚܕ سياسة ܕܐܢܝ ܒܥܝ ܗܘܘ ܕܡܦܠܚܝ ܗܘܘ ܠܗ ܐܘܐ ܛܟܣܐ ܒܥܬܝܐ، ܕܝܠܗ ܚܕ ܛܟܣܐ ܛܠܘܡܐ ܘܩܫܝܐ ܠܥܡܐ ܩܘܪܕܝܐ. ܐܡܢ طبعا ܐܟܐ ܩܛܠ ܠܗ ܡܢ ܐܡܝ̈ܐ ܕܦܪ̈ܨܘܦܐ ܒܪܝܪ̈ܐ ܓܘ ܡܕܝܢܬ̈ܐ ܕܐܪܒܝܠ ܘܟܘܝܐ، ܟܘܝܣܢܓܩ ܘܣܠܝܡܢܝܐ ܘܪܢܝܐ ܘܫܪܟܐ. طبعا ܕܐܢܐ ܫܘܦܢ̈ܐ ܒܘܫ ܦܝܫ ܠܗ ܚܪܒܬܐ ܘܩܛܠܬܐ ܕܫܟܝܢ̈ܐ. ܝܠܘܦܢ ܐܟܐ ܐܝܬܠܢ ܐܘܐ ܕܗܘܐ ܗܘܐ واجب ܕܝܢ ܩܘܡܐ ܕܐܝܠܘܠ ܒܬܪ ܩܘܠܒܐ ܕ8 ܫܒܛ ܓܘ ܫܢܬܐ ܕ1963. ܐܝܬܠܢ ܚܕ ܡܢܕܝ ܐܚܪܢܐ ܝܠܘܦܢ، موضوع ܐܚܪܢܐ ܝܠܗ ܩܘܡܐ ܕܐܝܠܘܠ ܒܙܒܢܐ ܕܫܘܠܛܢܐ ܥܪܦܝܐ. ܩܘܡܐ ܕܐܝܠܘܠ ܒܙܒܢܐ ܕܫܘܠܛܢܐ ܥܪܦܝܐ ܝܠܗ ܓܘ 18 ܡܢ ܬܫܪܝܢ، ܐܟܐ ܡܨܚ ܐܡܪܚ ܩܘܡܐ ܕܐܝܠܘܠ ܒܙܒܢܐ، ܩܘܡܐ ܕܐܝܠܘܠ ܒܙܒܢܐ، ܐܟܐ ܐܝܬܠܢ ܝܠܘܦ̈ܐ، ܒܙܒܢܐ ܕܫܘܠܛܢܐ ܥܪܦܝܐ. ܝܠܘܦ̈ܐ، ܐܟܐ ܐܝܬܠܢ ܒܙܒܢܐ ܕܫܘܠܛܢܐ ܥܪܦܝܐ. ܐܟܐ ܐܝܬܠܢ ܓܘ 8 ܬܫܪܝܢ ܬܪܝܢܐ ܒܫܢܬܐ ܕ1963. ܐܟܐ ܓܘ 18 ܬܫܪܝܢ ܬܪܝܢܐ ܡܢ ܫܢܬܐ ܕ1963. ܐܬܚ ܚܙܚ ܠܐܟܐ ܝܠܘܦܢ ܝܠܗ ܚܕ، ܡܘܪܚܩ ܠܗ ܪܒܐ ܩܘܛܢܝܘܬܐ ܥܝܪܩܝܬܐ ܠܥܒܕ ܣܠܡ ܥܪܦ، ܒܩܘܠܒܐ ܓܝܣܝܐ، ܐܟܐ ܐܝܬܠܢ ܝܠܘܦܢ ܠܒܥܬܝ̈ܐ. ܡܢ ܐܟܐ ܡܨܚ ܐܡܪܚ ܫܠܝܛܘܬܐ ܕܡܘܚܙܐ ܠܗ ܛܘܝܐ ܗܘܐ ܠܕܘܪܫܐ ܝܠܘܦܢ ܘܡܣܬܪܢܘܬܐ ܥܡ ܦܘܩܕܢ̈ܐ ܕܩܘܡܐ ܕܐܝܠܘܠ. ܘܗܪ ܗܕܟ ܐܟܐ ܝܠܘܦܢ ܡܫܘܪܐ ܠܗ، طبعا، ܐܝܡܢ ܕܪܥܫ ܠܗ عبد السلام عارف ܘܫܠܝܛܘܬܐ ܐܟܐ ܐܝܬܠܢ ܒܚܝܠܐ ܘܡܨܝܬܐ ܝܠܗ، ܩܝܡ ܠܗ ܒܣܦܚܝܬܐ ܥܠ ܟܘܪܕܣܬܢ ܘܡܠ ܠܗ ܒܡܦܠܚܬܐ ܕسياسة ܛܘܗܡܝܘܬܐ. ܐܦ ܗܘ ܡܘܦܠܚ ܠܗ سياسة ܛܘܗܡܝܘܬܐ ܘܝܠܗ ܚܕ سياسة ܩܫܝܬܐ ܩܐ ܥܡܐ. ܒܬܪ ܡܘܬܐ ܕعبد السلام عارف ܫܢܬܐ ܕ1966 ܝܠܘܦܢ ܦܝܫ ܠܗ ܐܚܘܢܗ عبد الرحمن عارف، ܝܥܢܝ ܩܕܡܝܐ ܝܗܘܐ عبد السلام عارف، ܒܬܪ ܡܢ ܕܝܗ ܐܬܐ ܠܗ ܐܚܘܢܐ ܕܝܗ عبد الرحمن عارف ܘܫܩܠܬܐ ܫܘܠܛܢܐ ܠܪܫܝܘܬܐ ܕܩܘܛܢܝܘܬܐ ܕܐܘܚܕܢܘܬܐ ܕܥܝܪܩ. ܘܡܠ ܠܗ ܐܟܐ ܒسياسة ܒܝܬܐ. ܘܒܬܪ ܗܕܟ ܙܟܘܬܐ ܕܚܝܠܘ̈ܬܐ ܕܦܝܫܡܪܓܐ ܕܟܘܪܕܣܬܢ ܓܘ ܩܕܡܐ ܐܟܐ ܛܘܘܪܐ، ܡܨܚ ܐܡܪܚ ܒܫܢܬܐ ܕ1966 ܡܫܘܪܐ ܠܗ عبد الرحمن ܐܟܐ بزاز، ܐܟܐ ܕܝܗܘܐ، ܡܨܚ ܐܡܪܚ ܝܠܗ ܗܝܕܢ ܠܕܪܫܢܐ، ܡܨܐ ܝܠܗ ܕܝܗܘܐ ܗܢܘ ܕܝܢ ܪܫܢܐ ܕوزير ܕܒܥܬܝ̈ܐ ܝܠܘܦܢ. ܐܟܐ ܡܨܚ ܐܡܪܚ ܓܘ ܒܝܘܡܐ ܕ29 ܡܢ ܚܙܝܪܢ، ܐܟܐ ܐܝܬܠܢ ܫܢܬܐ ܕ1966 ܝܠܘܦܢ ܒܘܝܢܐ ܡܟܘܢܝܐ ܡܢ 15 ܢܘܩܙ̈ܐ ܒܢܝܫܐ ܕܫܪܝܬܐ ܕܨܒܘܬܐ ܩܘܪܕܝܬܐ ܝܠܘܦܢ. ܘܐܢܐ ܙܕܩ̈ܐ طبعا ܝܠܗ ܡܢ ܐܢܢܩܝ̈ܐ ܙܕܩ̈ܐ ܕܥܪܝ ܐܠܬ ܥܡܐ ܩܘܪܕܝܐ ܘܐܦ ܐܠܬ ܐܘܡܬܐ ܕܝܗܢ. ܝܠܘܦܢ ܐܝܐ ܝܠܗ شرح ܓܘ ܦܬܐ ܕ194. ܐܝܬܠܢ موضوع ܐܚܪܢܐ، ܝܠܗ ܩܘܡܐ ܕܐܝܠܘܠ ܒܬܪ ܩܘܠܒܐ ܕ17 ܬܡܘܙ ܫܢܬܐ ܕ1968. ܩܘܡܐ ܕܐܝܠܘܠ، ܐܟܐ ܐܝܬܠܢ ܝܠܘܦ̈ܐ، ܩܘܡܐ ܕܐܝܠܘܠ ܒܬܪ ܩܘܠܒܐ، ܗܕܟ ܚܙܚ، 17 ܡܢ ܬܡܘܙ، ܝܥܢܝ ܝܪܚܐ ܕ7، ܫܢܬܐ ܕ1968 ܝܠܘܦܢ. ܐܟܐ ܐܬܚ ܚܙܚ ܡܐ ܝܠܗ ܩܘܡܐ ܕܐܝܠܘܠ. ܐܟܐ ܐܝܬܠܢ ܩܘܡܐ ܕܐܝܠܘܠ ܐܝܡܢ ܕܡܨܐ ܠܗ ܝܠܘܦܢ ܒܥܬܝ̈ܐ ܓܘ 17 ܡܢ ܬܡܘܙ ܫܢܬܐ ܕ1968، ܐܟܐ ܒܩܘܠܒܐ ܓܝܣܝܐ ܒܪܐ ܠܗ، ܕܫܩܠ ܠܗ ܠܫܠܝܛܘܝܬܐ ܓܗܐ ܚܕܐ ܚܪܬܐ، ܝܥܢܝ ܚܪܝܬܐ، ܐܟܐ ܡܨܚ ܐܡܪܚ ܡܘܝܕܥ ܠܗ ܐܢܝ، ܝܘܬܪܢ ܠܗ ܩܐ ܡܢ ܕܪܫܬܐ ܘܢܣܝܢܐ ܒܫܢܬܐ ܕ1963. ܘܗܪ ܗܕܟ ܝܠܘܦ̈ܐ ܒܥܝ ܕܫܪܪܝ ܠܚܕܟܡܐ ܡܢ ܕܐܢܐ ܩܛܪ̈ܐ ܘܨܒܘ̈ܬܐ ܕܐܘܚܕܢܘܬܐ. ܘܗܪ ܗܕܟ ܡܨܚ ܐܡܪܚ ܫܠܝܛܘܬܐ ܐܟܐ ܩܘܠܠ ܠܗ ܒܥܬܝܐ ܕܐܢܝ، ܡܨܚ ܐܡܪܚ ܦܫܩܠܗ، ܓܘ ܫܢܬܐ ܕ1968 ܣܦܚ ܠܗ ܓܝܣܐ ܥܝܪܩܝܐ، ܝܠܘܦ̈ܢ ܥܒܕܘ ܠܗ خط، ܫܢܬܐ ܕ1968 ܣܦܚ ܠܗ ܓܝܣܐ ܥܝܪܩܝܐ ܥܘܕܪܢܐ ܩܐ ܐܟܐ ܐܝܬܠܢ ܡܥܡܠ̈ܐ ܘܢܚܠ̈ܐ ܐܬܪ̈ܢܝܐ، ܣܦܚܝܬ̈ܐ ܪܘܝܚ̈ܐ ܥܠ ܟܘܪܕܣܬܢ. ܗܐ. ܘܐܟܐ ܗܪ ܗܕܟ ܐܦ ܣܦܚܝܬ̈ܐ ܐܝܬܠܢ ܝܠܘܦ̈ܐ ܕܓܝܣܐ ܥܝܪܩܝܐ، طبعا ܡܬܒ ܠܗ ܚܕ ܦܠܛܐ ܕܥܪܩܬܐ ܕܓܝܣܐ ܥܝܪܩܝܐ ܕܥܘܠܙܐ ܢܚܝܠܐ. ܝܠܘܦ̈ܢ، ܐܟܐ ܐܝܬܠܢ ܒܘܝܢܐ ܕ11 ܐܕܪ ܫܢܬܐ ܕ1970. ܒܘܝܢܐ ܕ11 ܐܕܪ ܫܢܬܐ 1970. ܐܬܐ ܚܙܚ ܐܟܐ ܡܐ ܝܠܗ ܐܘܐ ܒܘܝܢܐ ܕܩܡ ܝܗܒܠ ܠܗ ܒܫܢܬܐ ܕ1970. ܦܠܛܐ ܘܥܪܩܬܐ، ܝܠܘܦ̈ܐ ܕܓܝܣܐ ܥܝܪܩܝܐ ܒܡܨܥܬ ܬܪܝܢܐ ܡܢ ܫܢܬܐ ܕ1969، ܘܐܟܐ ܕܥܪ ܠܗ ܛܟܣܐ ܒܥܬܝܐ، ܐܟܐ ܐܝܬܠܢ ܒܡܘܝܛܐ ܦܩܘܕܘܬܐ ܕܩܘܡܐ ܕܐܝܠܘܠ. طبعا ܟܠܗ ܐܘܐ ܛܟܣܐ ܕܦܝܫܠܗ ܡܘܦܠܚܐ ܓܘ ܕܐܘܚܕܢܘܬܐ ܕܥܝܪܩ ܝܗܘܐ ܟܠܗ طبعا ܡܢ ܓܒܐ ܕܒܥܬܝܐ. طبعا ܛܟܣܐ ܒܥܬܝܐ دائما ܗܝ ܡܦܠܚ، ܡܨܚ ܐܡܪܚ ܝܥܢܝ ܚܕ أسلوب ܕܩܫܝܘܬܐ، ܘܡܨܚ ܐܡܪܚ ܝܠܗ ܕܠܘܡܝܐ، ܐܣܟܝܡܐ ܕܠܘܡܝܐ، ܘܐܟܐ ܦܩܘܕܐ ܘܩܘܡܐ ܕܐܝܠܘܠ ܒܢܝܫܐ ܕܡܫܪܝܬܐ ܕܕܘܪܫܐ. ܘܐܟܐ ܡܚܙܘܝܐ ܝܠܗ ܐܠܢ ܝܠܘܦ̈ܢ ܦܘܩܕܢ̈ܐ، ܐܟܐ ܦܩܘܕܘܬܐ ܕܙܘܥܐ ܕܚܘܪܪܐ ܩܘܪܕܝܐ، ܐܟܐ ܝܠܗ ܦܠܛܐ ܓܘ 10 ܐܕܪ ܫܢܬܐ ܕ1970. طبعا ܗܪ ܗܕܟ ܐܝܬܠܢ ܐܟܐ ܚܕܟܡܐ ܢܘܩܙ̈ܐ ܐܢܢܩܝ̈ܐ ܝܠܘܦ̈ܢ، ܝܠܗ ܡܐ ܝܢܐ ܒܘܝܢܐ، ܐܢܐ نقاط ܐܝܬܠܢ تقريبا ܫܒܥܐ، ܬܡܢܝܐ ܗܠ 12 نقاط ܝܠܗ، ܐܢܐ ܡܨܚ ܟܬܒܚ ܚܕ ܫܘܐܠܐ ܐܠܝܗܝ. ܡܨܚ ܐܡܪܚ ܝܠܘܦ̈ܢ ܡܐ ܝܢܐ ܒܘܝܢ̈ܐ ܐܢܢܩܝ̈ܐ ܕ11 ܐܕܪ ܒܫܢܬܐ ܕ1970، ܐܢܝ ܕܩܡ ܡܩܪܒ ܠܗ ܪܫܢܐ ܕܩܘܛܢܝܘܬܐ ܥܪܒܝܬܐ ܕܐܚܡܕ ܚܣܢ ܒܟܪ. ܐܢܐ نقاط ܝܠܗ، ܡܨܚ ܐܡܪܚ نقاط، ܫܘܐܠܐ ܟܬܒܝܬܘܢ ܠܗ ܐܠ ܕܐܢܐ نقاط صفحة 195 ܝܠܘܦ̈ܢ. ܡܨܚ ܐܡܪܚ ܡܐ ܝܢܐ ܐܢܢܩܝ̈ܐ ܕܒܘܝܢ̈ܐ ܕ11 ܐܕܪ ܫܢܬܐ ܕ1970، ܕܐܢܝ ܕܩܡ ܡܩܪܒ ܠܗܝ ܪܫܢܐ ܕܩܘܛܢܝܘܬܐ ܥܝܪܩܝܬܐ ܘܕܝܠܗ ܐܚܡܕ ܚܣܢ ܒܟܪ. ܒܬܪ ܫܩܠܬܐ ܕܫܘܠܛܢܐ ܡܢ عبد السلام عارف ܘܦܪܩܐ ܠܗ ܫܘܠܛܢܐ ܕܝܗ، ܡܪܢ ܛܠܚܘܢ ܚܪܬܐ ܐܬܝܐ ܝܠܗ عبد السلام عارف ܐܚܘܢܗ ܐܘܦ ܗܘ ܦܪܩ ܠܗ ܫܘܠܛܢܐ ܕܝܗ. ܚܪܬܐ ܐܟܐ ܚܙܝܐ ܝܘܚ ܟܡܐ ܥܣܩܘܝܬ̈ܐ ܚܙܐ ܠܗ ܐܩܠܝܡܐ ܕܟܘܪܕܣܬܢ ܡܢ ܓܒܐ ܕܕܠܘܡܝܐ ܘܩܫܝܘܬܐ ܕܒܥܬܝ̈ܐ. ܗܪ ܗܕܟ ܠܐܟܐ ܐܝܬܠܢ ܐܢܐ ܒܘܝܢ̈ܐ ܕܩܡ ܡܬܒ ܠܗ ܐܚܡܕ ܚܣܢ ܒܟܪ ܓܘ ܐܘܚܕܢܘܬܐ ܕܥܝܪܩ. ܐܝܬܠܢ ܠܫܢܐ ܩܘܪܕܝܐ ܝܠܗ ܠܫܢܐ ܪܫܡܝܐ ܥܡ ܠܫܢܐ ܥܪܒܝܐ ܓܘ ܦܢܝܬܐ ܕܩܘܪܕܝܐ. ܝܥܢܝ ܡܢ ܕܠܫܢܐ ܩܘܪܕܝܐ ܐܝܬܠܢ ܠܫܢܐ ܥܪܒܝܐ. ܘܗܪ ܗܕܟ ܐܝܬܠܢ نقاط ܐܚܪ̈ܢܐ ܐܢܐ ܟܠܝܗܝ ܡܨܝܬܘܢ ܐܡܪܝܬܘܢ ܠܗ ܝܠܘܦ̈ܢ ܟܪܝܘܬܐ، ܡܨܝܬܘܢ ܦܪܡܝܬܘܢ ܠܗ ܘܩܪܝܬܘܢ ܠܗ. ܐܝܬܠܢ ܗܪ ܗܕܟ ܐܟܐ ܝܠܘܦ̈ܢ ܐܢܢܩܝ̈ܐ ܕܒܘܝܢ̈ܐ ܕ11 ܐܕܪ. ܐܟܐ ܟܬܒܚ ܫܘܐܠܐ ܓܘ صفحة ܕ196. ܐܦܝܐ، ܡܐ ܝܢܐ ܐܢܢܩܝܘܬܐ ܕܒܘܝܢܐ ܕ11 ܐܕܪ ܒܫܢܬܐ ܕ1900، ܘܐܟܐ ܐܝܬܠܢ، ܘ70. ܟܡܠܘ ܠܗ ܝܠܘܦ̈ܐ، ܐܢܢܩܝܐ ܕܒܘܝܢܐ ܕ11 ܐܕܪ، ܠܐ ܝܠܗ ܡܬܒܠܘܟܘܢ ܫܢܬܐ، ܟܬܒܘܢ 1970. ܐܝܬܠܘܟܘܢ ܐܦ ܚܕ نقاط ܚܡܫܐ ܝܠܗ، ܐܦ ܐܢܝ ܡܨܚ ܐܡܪܚ ܠܗ ܒܟܪܝܘܬܐ. ܚܕ ܡܢܝܗܝ ܠܓܗܐ ܩܕܡܝܬܐ، ܡܝܕܥܬܐ ܕܐܘܚܕܢܘܬܐ ܥܝܪܩܝܬܐ، ܐܟܐ ܐܝܬܠܢ ܒܫܛܪܐ ܪܘܫܡܝܐ ܩܢܘܢܐ ܒܙܕܩܐ ܘܥܡܐ ܕܩܘܪܕܝܐ، ܝܥܢܝ ܝܗܒܠ ܠܗ ܩܐ مصلحة ܗܢܝܢܐ ܕܥܡܐ ܩܘܪܕܝܐ، ܝܥܢܝ ܝܗܒܠ ܠܗ ܙܕܩܐ. ܡܢܕܝ ܕܬܪܝ ܒܘܝܢܐ ܝܗܘܐ ܙܟܘܬܐ ܓܘܪܬܐ ܠܙܘܥܐ ܘܚܘܪܪܐ ܟܘܪܕܣܬܢܝܐ. ܝܥܢܝ ܗܪ ܗܕܟ ܝܠܘܦ̈ܢ ܡܨܝܬܘܢ ܐܦܢ ܐܚܪܢܐ نقاط ܡܟܡܠܝܬܘܢ ܠܗ ܟܣܠܝܟܘܢ، ܚܡܫܐ ܝܠܗ، ܡܨܝܬܘܢ ܝܬܪܝܢܝܬܘܢ ܡܢܝܗܝ. ܚܪܬܐ ܒܫܪܚܚ ܠܘܟܘܢ سياسة ܫܘܠܛܢܐ ܕܒܥܬܝ̈ܐ ܨܘܒ ܩܘܪܕܝܐ ܒܬܪ ܐܘܝܘܬܐ ܕ11 ܐܕܪ ܒܫܢܬܐ ܕ1970.